गाड़ी का टंका पटर पटे खर्च में जगह ए भाई यूज के गाड़ी को तो बंद कर हम टिके का काले गुरो हाय फ्रेंड सब में बाल जो ना हाय कहि देटी हाय कहि दो जाऊ ए ये तो प्रो बुला उठियो ना जाऊ जाती कटक जाऊ कटक रे बुलिबा आ कोन नंदनकानन जीवा नंदनकानन नेताजी बस ट्रिब्यूनल जो बस टर्मिनल आ कटक तालदंडा केनाल जो देखिए चलो आज कटक जीवा प्रथम आम करूँ ब्रेकफास्ट कलापर आम बाहरी पड़ू कटक अभिमुखे आज कटक जावा बाटे आज एमती किसी इनसीडेंट घटला जहाँकि आप वीडियो लास्ट पर्यंत न देखले जानीपर ना से वीडियो को शेष पर्यंत देखूँ आदि मो चैनल नुआ अच्छा मो चैनल को सब्सक्राइब निश्चय करूँ आईटा हूँ महानदी पोल उपर दृश्य वर्षा समय जेहेतु देखिपे केते सुंदर लगुच प्रथम आमको जबार था भाई छाड़ा प्रथम आम गलु श्रीलेदर आ श्रीलेदर किसी जिनस किणवार आ श्रीलेदर जा समय से देखिपे यहाँ हूँ आमर रानीहाटू मंगलाबाग जो रास्ता से रास्ता बहुत भीड़ आ श्रीलेदर जा बाटे आमको देखा आमर ओडिया भाईना सोमू आर्या बहुत खुशी लगे भाई सहित भेट मैंने मुझे इमाजिन भी करें जाओ भाई सहित देखा बहुत खुशी लगे भाई भाई एत बड़ यूट्यूबर बहुत खुशी लगे विश्वास कर देखिल तो पुणा बस स्टाण नुह पूरा फाँका फाँका देखी पारे पुणा बस स्टाण कहीं ना कुकुर डेले सरकारी बस थुआई कहीं ना चलते जी बर्तमान नुआ बस टर्मिनाल जोटा कौन नेताजी सुभाष चंद्र बोस टर्मिनाल ना चलते बर्तमान नेताजी सुभाष चंद्र बोस टर्मिनाल को देखा बस टर्मिनाल को आप देखेबार कहीं बहुत चर्चार अच्छी देखो सिक्यूरीटी भाई आमको मना करदे भितर को छाड़बे नहीं एपटे केवल बस सब जाए चलतु सामना पटे जावा जहाँ बहुत सुंदर है बहुत शुणी बहुत सुंदर है कि आज सामना देखी आपण मानक भी देखेबी बस टर्मिनाल केमी देखा केवल मो बस भाई तो बस पशि पार ना गाड़ी को रखिया टिकेट बाइक टिकेट 10 टंका बाइक टिकेट ए चला भितर चल बाबू रे बाबू देख तुम रेकर्डिंग कर मत दे मोर कहीं रेकर्डिंग कर कहले कालो बाबू देख धर टी ना था टिकेट टिकेट रखते बाइक टिकेट रखते बाइक जार टिकेट से धर ये देख सेपटे देखे नेताजी को जन्मदिन लिखाई नुह कि जन्मदिन ना अरे जा भाई ओडिशा सरकार को जी जहाँ कहू पचे कि कम गुरा कर मानिया पड़ो बाहर सजासजा एत सुंदर माने भीतर भी आहरी सुंदर हो बर्तमान चलते भीतर को आम बर्तमान पशि जाइछु देखिपे प्रथम जाऊँ जो आम नजर आसला पितल सब पितल थाली ताटिया कंसार मैंने एत सुंदर कारुकार्य होती दुई सैड्रे दुईट होती सेपट सैड्रे देखिपे सामने गोटे पितल भी कारुकार्य होती भाई जी पितल लगी गोटे गाँ लोक भी खाई बहुत पितल लगी सब पितल थाली तापर पितलर कंसा सब व्यवहार हो माने यूनिक करके देखेबार प्रयास करा चलतु बर्तमान भितर को जावा आ भीतर दृश्य देखा कहीं जहाँ माने ओडिशा सरकार को धन्यवाद बहुत माने सुंदर भाव कर देखी आउ गोटे सुंदर भी आ भर अच्छी 5 स्टार होटेल जहाँ आगे भी फिका पड़ जाए आपको देखी आपण निश्चय वीडियो बन रुहतु मो चैनल को निश्चय सब्सक्राइब करूँ आमती नुआ नुआ वीडियो आपण सरल मुझे देखी ये साइड देखो आमर ये बोलते टिकेट कटा हुए हाँ टिकेट काउंटरटा आईपटे आमर यात्री मैंने विश्राम करने रही बहुत लंबा एरिया अच्छी यात्री विश्राम करने देखिए आमर एंट्री गेट्रे यात्री विश्राम स्थान अच्छी चलतु जो पटे आग पटर सॉरी पछपट साइड की जावा सेपट देखा केमितिका
ଆଉ ଗୋଟେ କଥା ଦର୍ଶକ ବନ୍ଧୁ, ଏତେ ଭିଡ଼ ଥିଲା ଯେ ସେଥିପାଇଁ ବାଧ୍ୟ ହୋଇ ମୁଁ ବ୍ୟାକଗ୍ରାଉଣ୍ଡ ସାଉଣ୍ଡ କମେଇକି ମୁଁ ବ୍ୟାକଗ୍ରାଉଣ୍ଡରେ ଭଏସ୍ ଦେଉଛି। ଦେଖନ୍ତୁ ଆମେ ତା ଭିତରେ ବୁଲିବା ସମୟରେ ମୋ ନଜରକୁ ଆସିଲା ଏ ଗୋଟେ ଆମର ସାଇକେଲ ସ୍ପୋକ୍, ସାଇକେଲର ଆମର ଯେଉଁ ବାଇକ୍ ରହୁଛି ସେମ୍ ସ୍ପକେଟ୍, ରିମ୍କି ନେଇ ଗୋଟେ ଘଡ଼ି ତିଆରି କରାଯାଇଛି। ଗୋଟେ ୟୁନିକ୍ ଷ୍ଟାଇଲରେ ତିଆରି କରି ଦେଖିବାକୁ ଚେଷ୍ଟା କରାଯାଇଛି। ଦେଖନ୍ତୁ କେତେ ସୁନ୍ଦର ଲାଗୁଛି। କେବଳ ଓନ୍ଲି ଗାଡ଼ି କିମ୍ବା ସାଇକେଲର ପାର୍ଟ ସବୁ ବ୍ୟବହାର କରାଯାଇଛି। ଦେଖିପାରୁଥିବେ ଆପଣମାନେ। এইটা হচ্ছে মেন বস স্টাଣ୍ଡ, ଯାହାକୁ ଯୋଉଠି ମାନେ ବସ୍ ସବୁ ଆସିକି ଠିଆ ହୁଏ। ଦେଖନ୍ତୁ କେତେ ଏଲ୍ଇଡି ସବୁ ଲାଗିଛି, ଯେଉଁ ଡିସପ୍ଲେ ସବୁ ଶୋ କରୁଛି ମାତ୍ର ମାନେ କେଉଁ ନମ୍ବର ବସ୍ କେତେ ନମ୍ବର ବସ୍ ଲାଗିବ ସେ ସବୁ ଡିସପ୍ଲେରେ ଶୋ କରୁଛି। ଆଉ ପୁରା ମାନେ ଯେମିତି ଲକ୍ଜରିୟସ୍ ପ୍ଲାଟଫର୍ମ, ରେଲୱେ ପ୍ଲାଟଫର୍ମ ସେଇ ଟାଇପ୍ର ପୁରା ତିଆରି କରାଯାଇଛି। ବହୁତ ସୁନ୍ଦର ଲାଗୁଛି ଆଉ ବହୁତ ବି ଆମର ନିଟ୍ ଆଣ୍ଡ କ୍ଲିନ୍ ଅଛି। ଆଉ ମୁଁ ବି ଚାହୁଁଛି ସଦାବେଳ ପାଇଁ ଏମିତି ନିଟ୍ ଆଣ୍ଡ କ୍ଲିନ୍ ରହୁ। ଆଉ ଆପଣମାନେ ବି ଚେଷ୍ଟା କରନ୍ତୁ, ଯେହେତୁ ଆମ ଓଡ଼ିଶାର ଜିନିଷ, ଆମ ନିଜର, ଆମ ଯେମିତି ଓଡ଼ିଶା ସରକାର ଆମର କହୁଛନ୍ତି ଆପଣମାନଙ୍କର ଦ୍ୱାରା ଆପଣମାନଙ୍କର ଟଙ୍କାରେ ଏସବୁ ତିଆରି ହେଇଛି। ସେଥିପାଇଁ ଆମେ ତାକୁ ଚେଷ୍ଟା କରିବା ସବୁବେଳେ ପାଇଁ ନିଟ୍ ଆଣ୍ଡ କ୍ଲିନ୍ ରଖିବା ପାଇଁ ପାରୁପଛେ ଚେଷ୍ଟା କରିବା। ଦେଖିପାରୁଥିବେ ଏଇଟା ବାହାର ସାଇଡ଼୍ର ଦୃଶ୍ୟ। ଆ ଭିତରେ ବହୁତ ସୁବିଧା ଅଛି। ଯାତ୍ରୀମାନେ କୌଣସି ଜିନିଷ କିଣାକିଣି କରିବା ପାଇଁ ଦୋକାନ ବଜାର ସବୁ ତିଆରି କରାଯାଇଛି। ଦେଖିପାରୁଥିବେ ଲେଫ୍ଟ ସାଇଡ଼୍ରେ ସବୁ ଆମର ନୂଆ ସବୁ ଷ୍ଟଲ୍ ସବୁ ତିଆରି ହେଇଛି। ଯାତ୍ରୀମାନେ ତାଙ୍କ ଆବଶ୍ୟକତା ଜିନିଷ ସବୁ କିଣିକି ନେଇପାରିବେ। କାହିଁକିନା ଯେଉଁମାନେ ସବୁ ଲଙ୍ଗ୍ ବାଟ ଯାଉଛନ୍ତି, 8 ଘଣ୍ଟା 10 ଘଣ୍ଟାର ବାଟ ଯାଉଛନ୍ତି, ସେମାନେ ସବୁ କିଛି ଜିନିଷ କିଣିକି ନେଇପାରିବେ। ଆଉ ସେ ଉଠା ଦୋକାନ ନାହିଁ କି ଅଳିଆ ହେବାର ନାହିଁ। ମାନେ ଯାହା ହଉ ସରକାର ବହୁତ ସୁନ୍ଦର ବ୍ୟବସ୍ଥା କରିଛନ୍ତି। ଆଉ ସାମ୍ନାରେ ଦେଖନ୍ତୁ ଭାଇ 5 ଷ୍ଟାର, 5 ଟଙ୍କାର 5 ଷ୍ଟାର ହୋଟେଲର ମଜା। ମାତ୍ର ପ୍ରଥମେ ଦେଖିଲି ପୁରା ଆଶ୍ଚର୍ଯ୍ୟ ହେଇଗଲି। ଆହାର କେନ୍ଦ୍ର ଆ ଭିତରେ ଏତେ ସୁନ୍ଦର ହେଇଛି। ଆଉ ଆପଣ ବି ତା ଭିତରେ ଦୃଶ୍ୟ ଦେଖିଲେ ମାନେ ତା ଭିତରେ ଖାଇବା ଲୋକ ଯେତିକି ନୁହଁ, ଭିଡ଼ିଓ ବନେଇବା ଲୋକ ତାଠାରୁ ସଂଖ୍ୟା ଅଧିକ। ଦେଖିପାରୁଥିବେ ପୁରା ସେଣ୍ଟ୍ରାଲ ଏସିରେ କଭର ହେଇଛି। ଦେଖନ୍ତୁ ପ୍ରଥମେ ଏଇ ଯେଉଁ ଦୃଶ୍ୟଟା ଏଇଟା ହେଉଛି, ଏଇଟା ଆମର ଯେଉଁ ଅଛନ୍ତି ଆମର ସ୍ୱୟଂ ସହାୟକ ଗୋଷ୍ଠୀର ମହିଳାମାନେ, ସେମାନଙ୍କ ତରଫରୁ ସେମାନଙ୍କର ପେଡ୍ ବାଲା କିଛି ଆମର ସ୍ନାକ୍ସ ସବୁ ସେମାନଙ୍କ ତରଫରୁ ଏଇଟା। ଦେଖନ୍ତୁ ନେତାଜୀ ସୁଭାଷ ଚନ୍ଦ୍ର ବୋଷ ଯେହେତୁ ଟର୍ମିନାଲ ନା, ନେତାଜୀଙ୍କ କେଡ଼େ ବଡ଼ ଫଟୋ। ଆଉ ଭିତରେ ଇଣ୍ଟେରିୟରଟା ଦେଖନ୍ତୁ ମାନେ କେତେ ସୁନ୍ଦର ହେଇଛି। ମାନେ ମୁଁ ତ ବିଶ୍ୱାସ ବି କରିପାରିଲିନି ମାନେ ଏତେ ସୁନ୍ଦର ହେଇଛି। ଦେଖନ୍ତୁ ବର୍ତ୍ତମାନ ଟିକେଟ୍ ନେଇ ସମସ୍ତେ ଲାଇନ୍ ଲଗାଇଛନ୍ତି। ଏଇଟା ହେଉଛି ଆମର ୱାସିଂ ଏରିଆ। ଦେଖନ୍ତୁ ଏତେ ନିଟ୍ ଆଣ୍ଡ କ୍ଲିନ୍ କୌଣସି 5 ଷ୍ଟାର ରେଷ୍ଟୁରାଣ୍ଟରେ ଆପଣ ଦେଖିନଥିବେ। এইপଟେ ଆମର ବର୍ତ୍ତମାନ ସମସ୍ତେ ଲାଇନ୍ ଲଗାଇଛନ୍ତି। ଆଉ ଏଇଠି ବର୍ତ୍ତମାନ 5 ଟଙ୍କିଆ ଯେଉଁ ଆମର ଆହାର ଦେଖନ୍ତୁ, ଏଇପଟେ ସବୁ ଆହାର ଖିଆ ଚାଲିଛି। ଯାହା ହଉ ଭାଗ୍ୟ ଖରାପ, ସେଥିପାଇଁ ମୁଁ ଖାଇପାରିଲୁନି। କାହିଁକିନା 2ଟା ଉପରେ ହେଇଯାଇଥିଲା, ଟାଇମ୍ 2ଟା 15-20 ହେଇଯାଇଥିଲା। ସେଥିପାଇଁ ଟିକେଟ୍ ସବୁ ସରିଯାଇଥିଲା। ଦେଖିପାରୁଥିବେ ପାଣି ପିଇବା ପାଇଁ ଲାଗିଛି, ଆମର ଫିଲ୍ଟର ଲାଗିଛି। ଯାହା ହଉ ବହୁତ ସୁନ୍ଦର ବ୍ୟବସ୍ଥା। ମାନେ ଅଶେଷ ଧନ୍ୟବାଦ ଆମ ରାଜ୍ୟ ସରକାରଙ୍କୁ, ମାନେ ଏତେ ସୁନ୍ଦର ବ୍ୟବସ୍ଥା କରିଛନ୍ତି। ଯାହା ହଉ ବହୁତ ଖୁସି ଲାଗିଲା। କିଛି ସମୟ ଆହାର କେନ୍ଦ୍ର ବୁଲାବୁଲି କଲା ପରେ ଆମେ ବାହାରକୁ ପଳେଇ ଆସିଲୁ। ଦେଖନ୍ତୁ ସମୟ ବି ହେଇଯାଇଥିଲା, କାହିଁକିନା ଘରକୁ ଯିବାର ଥିଲା। ବାସ୍ ଏଇଟା ହେଉଛି ଆମର ନେତାଜୀ ବସ୍ ଟର୍ମିନାଲ ଯେଉଁ ନୂଆ ହେଇଛି, ତାର କିଛି ଦୃଶ୍ୟ ଆପଣମାନଙ୍କୁ ଯେତିକି ପାରିଲି ଆପଣମାନଙ୍କୁ ଦେଖେଇଲି। ଆଉ ଯଦି ବି ଆପଣମାନଙ୍କୁ ମୋ ଭିଡ଼ିଓ ଭଲ ଲାଗୁଛି, ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ସେୟାର କରନ୍ତୁ, ଲାଇକ୍ ବି କରନ୍ତୁ। ଆଉ ଏମିତି ଇନଫର୍ମେଟିଭ୍ ଭିଡ଼ିଓ ଦେଖିବା ପାଇଁ ମୋ ଚ୍ୟାନେଲ ସହିତ ଯୋଡ଼ି ହୋଇ ରୁହନ୍ତୁ। ଏଇଟା ହେଉଛି ବାହାରର ଦୃଶ୍ୟ। ଆଉ ବାହାରକୁ ଯେତେବେଳେ ଆପଣମାନେ ଆସିବେ ଦେଖିବେ ଯେ ଏଇଟା ଆମର ମହାନଦୀ କୂଳରେ ଏଇଟା ହେଇଛି। ବହୁତ ସୁନ୍ଦର ଲାଗୁଛି। ଆଗରେ ନଈ ଅଛି, ଏପଟରେ ବସ୍ ଟର୍ମିନାଲ, ବହୁତ ସୁନ୍ଦର ଜାଗା। ଧନ୍ୟବାଦ ସାଙ୍ଗମାନେ।
ଏମିତି ନୂଆ ନୂଆ ଭିଡ଼ିଓ ଦେଖିବା ମୋ ଚ୍ୟାନେଲ୍ ସହିତ ଯୋଡ଼ି ହୋଇ ରୁହନ୍ତୁ।